ପୁଣ୍ୟତୀର୍ଥାନି ଉପାକର୍ମେ ଅର୍ଘ୍ୟଂ ସଂସ୍କାର କାଳେ ସ୍ମରନ୍ତ୍ୟଃ। ଓಂ ମଙ୍ଗଳଶୁକ୍ଳାତ୍ମନି ନମଃ, ଦ୍ୱାଦଶକୁଳାତ୍ମନି ସୂର୍ଯ୍ୟମଣ୍ଡଳାୟ ନମଃ, ଷୋଡ଼ଶକୁଳାତ୍ମନି ଚନ୍ଦ୍ରମଣ୍ଡଳାୟ ନମଃ, ଗଙ୍ଗାୟ ନମଃ, ଯମୁନାୟ ନମଃ, ସରସ୍ୱତୀ ନମଃ, ଗୋଦାବରୀ ନମଃ। ଗାୟତ୍ରୀ ଜପେ ଓಂ ଓಂ ଜଳଦେବାୟ ରୂପାୟ ଧୀମହି ରୂପାୟ ଧୀମହି ଧିୟୋ ୟୋ ନଃ ପ୍ରଚୋଦୟାत्। ତ୍ରିକୋଣ, ଷଟ୍କୋଣ, ଚତୁଷ୍କୋଣ, বিদ্যাবেদি সমাপ্যতে, বহিষা বহিরিন্দ্রিয়ং বিতরং বিপাক্যতে, প্রণীত অগ্নিরগ্নিনাः। ওম মঙ্গলং ভগবান বিষ্ণু, মঙ্গলং মধুকুণ্ডলিকাঢ্য, মঙ্গলং করুণাধ্বয়, লাভতি সঞ্জয়তে।